አልሐምድልላህ፣ አልሐምድልላህ፣ ከረን ተላ። አልሐምድልላህ ረብል ዓለሚን። ከረን እላ ትበጽሐና። ሓምድ፣ እላ ካን ክሊነ ነፍጣና በዴብነ። እግልሚ ተየልል ናይ እድንየ እሙር ኢኮኒ። ምን ገይስ ወምን ለሐድር እሙር ኢኮኒ። ከበር ድርት ግትስመዕ ህሉክ ምስል እቸሌከ። ከኖሼመ ሙ ብዬ። ክለ ወራቼ ህተ ኢኮ። እግለ ኢኮ ለዐል ወተሐት እብል ህሌከ ሓምድ። እታ ጠርቡሽ፣ እዛ ምኑ፣ ኢትዛብጡኒ። አና አትሓምቱልኪማ። ሓምድ ወልየ። አና አትሓምቱ። መርሐባ ብከ። መርሐባ ብከ። ያ ወሰድ፣ ማን እንተ? ፍጠር እብለከ ህሌኩ። ማን እንተ? ፍጠር። ፍጠር እንተ። 64 ቶም፣ አርቦ፣ አርቦ። ያ ረቢ ሐሰብከ ህሌከ እሊ ወልዬ እንታይ ጀቡ ምንዬ ወእንታይ ፈቱ ምንዬ። አባዬ ዐመሰ መደይ ምንዬ። እንዳ ርኤካ ኢትግለኒ ቱ ያ ረቢ ልዓለሚን። ረቢ ልክዖም ለእልህም ያዮም ያ ረቢ እንተ ስተሮም ያ ረቢ ልዓለሚን እንታይ ፈቱ ምንዬ። ያ ረቢ እንተ ሽረቦ። ስመ ስረፍ ምከም እጫ። ወላሂ አከራ መጣብጣቱ ለናስ አማኑቱ ጻግባይ እበ ጽጋብቱ። ማል ሐግለ ልክም ከራይ ለትጋውሕ መጽአቱ ወማል ለረክበ ልሰክብ ወለአስሀምም ጻብሕ ሀላቱ። ረቢ ልሰክረ ለድንየ ኖሱ። ሰላም በኪት። መርሐባ ዐምነ ሰላም። ሰላም ዐለይኩም። ሰናይ መጣከኒ። ወለይ ባኩት ንበላከ በኪተ። እለ ግናየት ከትበደም የገበተነ። ዐምና ጃክላልካ። ባኩት ግል እሲ ልቡለ እንዲኮ ግል እናስ ሚ ልቡለ፣ ግል በኪተ ባኩት ልቡለ ወግል መርጉም መርጉማይ። ወግል በኪታ ህዬ በኪት ልቡሎ። ኢትሐባብር። አማንካ፣ አማንካ። ባኩት ላቱ ናይ ሰይድ። አማንካ። አዘም ትወደ መስለክ። እሊ መክዘን ኢሳቅ እንደ ጌስከ። ክለ ጋብየት ማንጉስ፣ ክለ ጋብየት በናና። ሽፈገኒ። ዘቡን ማጤለ ዘቡን። ሽፈገኒ። ላሊ በኪተት መየከኒ መዓል በኪተ ውዕለኒ። መርሐባ ዳማ ጣካተ ዲብለ ካነት ያ ፈታሕ ያ ዐሊም ያ ራዛቅ ያ ከሪም። ቱፍ፣ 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 ቱፍ። ሐገስኮ ይባ። ስምዐኒ በኪተ። ደሐነ ሌገ? ሜቱ ደሐነ ውዕለኒ። አነ ግትት መይነት ዳከሌኩ። ማላይ። ሽፈገኒ እብለከ ለክ ዘቡን በጥር እግልዬ ሀለ። ምን ንሳል እግር ትትዐንቀፍ ቤለው። አነ ላሊ በኪተት መዬከኒ መዓል በኪት አውዕለኒ እብል ህሌኮ ትረቢ ተምረ። ወለዐፍሽ ከያሰ እግል አምጽሐካቱ። የለ ተሐረክ፣ ተሐረክ፣ መርሐበ፣ መርሐበ። በኪታ ሰኒ ምዩይ። መርሐባ፣ መርሐባ መሓመድ ሰኒ ምዩያም። ከፎ ትመዬኩም? ማዕሌሽ ሳምሒና፣ አስብሕ ምድር ቱ። ሀመት እድንያ ተ። ደሐንኪ እንቲ ምን አስብሕ ዲብ ምድር፣ ሱግ ምን አውሀሌኪ? ሓምድ ወልዬ ህቱ በደ ምንዬ እሉ እግል ትሕዜ እግልዬ ወቡ እግል ትሰአልዬ መጠኩከ። እስወ ሓምድ ቱ። ደፋእ በል አዳም ኢልስምዐና። ሓምድ ወልዬ ሌሊ ሰር ላሊ ምስል መልሀዩ መጤኒ። አቦ። ወደ አስብሕ ስደ እዳን መልሀየ እግል ሳርሕ ቱ ቤለክ አባይ ይዐቅበላ። አተሻቀልኮ እግል ትድለዩ እግልዬ መጠኮከ። እም ሓምድ ትትሐለም ህሌኪ፣ መፈጣነት ትትሃገይ ህሌኪ። ሓምድ ምፍግ ምዶል ፈግረ ምን ቤት ሐብስ። ኢፋሊ ሕልም ኢኮን። ሓምድ ማለ መጤኒ ወዮም አቡይ በዳ። ወአዜ እሎም ሓስዳም እሎም ህቶም ራክባም ኢልሀሉ ፈርሆኮከ። እግል ትድለዩ እግልዬ እቤ ወምን ኩሉ ለሓስድ ድዌዳ እግል ለአምር እሎም። እሊ እንተ ትብህል ህሌከ ዐጃይብ ቱ። ርኡይ ኢኮን ወስምዕ እብ ሓምድ። ማለ ዔረ ወዮም ጌሳ። እለ ሰብዕ ምስትንክር ልቡለ ህታተ። ሰመ እምበል ታክያት፣ ወምድር እምበል ምስማር፣ ወቆርዕ እምበል ፈናዲ፣ ወዲርሆ እምበል ዐጥባይ፣ ወሕልቡብ እምበል ዕንታት፣ ወእንሰ እምበል ዐቅሪን፣ ወአድግ እምበል ገረት እሊ እንተ ትብል። ሕነ ህዬ ንድሐን ንሰአል ምኑ። እንተ ህዬ ፋዲ እንተ ኢትስአል ወኢተስእል። እተ አካነ ቦሊስ እንደ ግስከ ክመ በዐለ ሽቅል ድለዩ እግልዬ ወሓምድ ምርኤክም ለትብል ምን አፉከ ኢተአፍግረ። ረምበሌ ወምበሌከ ነፈር ዳሊ ይሀለ። እለ መቅባራተ እግል ዎሮ ኢደግማ እብ ሰብ ወምኖሼ እግል ሕዘዮ እግልኪቱ። እሰመ ለሀለ ወእት ምድር እብ ሰብ ወምኖሼ ክም መጽእ እግል ኢደዩ እግልኪቱ። ወእንቲ ኢትስከበ ሀመት ኢቲደይ ስከበ ወጽገበ አብሽርኪ። ምነ እተ ለሀለ እግል አምጽኦቱ ወእንቲ ደሐን ወዐልየ ሰለሚ። ደሐን ወዐል ሕልብዬ፣ ደሐን ወዐል። በስ ሀመት ኢቲደይኒ። ከላስ፣ ሰለሚ። ደሐን ወዐል። ረቢ ልስዴከ ድራሪ። ሰቦ ረቡ ኬረ ለአንብያ ሀበና ምና ለእንተ ትፈትየ። አሰቦ ረቡ ለኬር ካፍላ ሀበና ምና ለእንተ ትፈትየ። አሰቦ ረቡ ለኬር ካፍላ ሀበና ምና ለእንተ ትፈትየ። ወአላህ ሕያይ ኖሱ እምበሌከ ሕያይ ሚ ቡ። ወአላህ ሕያይ ኖሱ እምበሌከ ሕያይ ሚ ቡ። ዐስከሪ፣ ጠርሙሻ አቱ። ገሰ። ጠርሙሽ፣ ዐባይ ሕኩመት እንግሊዝ ርፍድ ቅርርት እካለ። አነ ምን ገብእ ሞት ወጃዜኮከ ዐልኩ። ምን አነ? ህግየ አለቡኒ። እንተ ጀዛከ ሞት ቱ። ደርማስ፣ እሊ ኩሉ እሊ ዕምርዬ ምሉእ እብ ኩሉ ቀልብዬ እንዴ ከደምኮኩም፣ አዜ ወለ ዕያሌ ኢገይስ እበ እንዴ አለቤ ረፍድ ቀርሮ እግል ሊዴኩም። የለ ፍገር፣ ሐቆ እለ ህግየ አለቡኒ። እንተ ጀዛከ ሞት፣ ሞት ተአምር። ዐስከሪ፣ የለ ፍግሩ። መርሐባ ሰኒ ምይት። መርሐባ በ። ደሐንኪ ቱ? አስብሕ ምድር አግወሐኪ። አነ ጀበነት አስበሕ ዋልፈት አነ ወደል ዐሺነተ ቡኔ ምን ገንሐክወ ተግ ወአካን ብራቀ ጸንሐተኒ ዲበ። ሚ ትብል? አቡናት ግል እዳበ ልደካኪን እተ ጣርክ ህሌኮ። ምነ ጄራን ጅነይት ልእክቼ ሆ ተዐብኪ። ያ። ጄራንመ መለ ጀኒት ዮም አስበሕ ምቃንጥ ሀላ። ወዐቢ እግል ኢለክ ህዬ ከብደት እቼ። ወኩሉ ምኑ ንስአል ክሉ። ደሐን ህለ አርድ? ተማም ሀለ ማሻአላህ። ዐድ እብ ጀህትክም በኪት? አልሐምዱሊላህ። ወገሌ አክባር ሓምድ? ሓምድ ህዬ አክባሩ ሚ ሀለ ገሌ? ሓምድ አክባሩ እንሻአላህ ምን ኖሱ ልግበእ። አላ ሓምድ እለ ኢተስትህሉ። ሓምድ ሓይስ ተ ሓይስ ኩላቱ። ሚ እግል ልግበእ ላኪን ለዘመን ትርኤ ህሌኪ። ምስል መን እግል ንትሃጌ ወመን እግል ልስመዐና። ሓምድ ሐው እንትም ገአኩም ወእንቱም ህዬ እለ ትትፈረጁነ ህሌኩም። እንቱም በዐል ምርወት ቱ ወሓይስናቱ ቱ እንደ ትበው ወእሙ ገድዕት ተ ላተ ሓለተ እንደ ትበው ኢትሃጌኩም እነ ወኢትሐሰብኩም። ኢትበሊ፣ ኢትበሊ። ሓምድ አነ ምን ኦፍዬ ካሪ አነ። ኩሉ መረት በኪታይ ሀለ ምስልዬ። ሰምዐኒ ሀለ ማ። ላሊ ወምዕል ሓምድ እብል። ላኪን ምስል መን እግል ንትሃጌ ወመን እግል ልስመዐና። ረቢ ፈረጅ ለሀበነ በሊ። ትሰአል እቡ? እሰአል ምኑ፣ ላሊ ወምዕል እሰአል ምኑ። አዜ ሚ ወዴ መስለኪ እም ሓምድ? እለን ጽቤጠ፣ ጽቤጠ ንብለኪ። ኢኮ፣ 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 አነ ጽቤጠ ንብለኪ። ሐተ ተሐት ጽቤጠ። ናይ ቡናት፣ ናይ ቡናት። ኢኮ፣ ኢኮ፣ ብጎይ በስ። ሐሳይ ወሐሳይ። ሓምድ በዐል ምርወት ቱ ወመሃይ ልብለኒ። ምርወት ሚ ተአምር ዲበ? አክል ከይገብእ እብ ስምከ ለአሳቅር ልብሎ። ሀመ ሀም ድርጹ። እምበል ድረጽከ እንተ እብ አዳም ተሐስብ? ብጠር! ብጠር ዛረ! ያ ወለድ፣ ብጠር በሉ፣ ብጠር በሉ። ያ እንተ ወሰብ፣ እግልካቱ ነአንሰር ቅረብ። እግልዬ ቱ። እምበልከ ዲብ እሊ መዐስከር ሚ ትርኤ ህሌከ? ሚ ተሐዜ ህሌከ ምን እለከ? አቂስ ብየ ያ ረቢ። በቀል በደ ምንዬ ገሌ በቀል ጸዕደ ሚ ረኤክም እግሉ እንዴ ሐዘ መጽአኮ ወልዬ። በቀል ትቤ? አሆ። ቅረብ እስከ ሽውየ። ስማዕ። እሊ ዘሪበት ናይ አብቁል ቱ ቤለውከ ከበቀልከ እንሰር ተሐዜ ህሌከ? ሚ ተሻበከ ህሌ ዲብ እሊ መዐስከር? አባየ ሊበለ መዐስከር አብቁል ቲ ኢቤ። ማል ባዲ ልቡ ባዲ። ፈረትት ወጸባይብ ረክብ ክትትሎሸም መጽዐክም እበ ክእባት እት ኢኮ ብዕደት ኢኮ ወልዬ። ስማዕ፣ አዜ እበ ለመጸከሀ ገበይ ተአቀብል ወለ ምስለ በቀልከ እንሰር ያኒ ብስሮ ከው አብለከ። ኢፋየ ይባ፣ ኖሰ እንደ ትበደ ዐለት ተዐይር። ሚ ብዬትኩም? አነ ይመጽእ እሊ መዐስከር፣ አነ ሓዝን ወሔዋንየት እግል መጽዐክ ዲኮ ብዕደት ኢኮ። የለ ጊስ። መርሐባ። ጊስ ህለፍ። ሐኮፍ። ሐኮፍ። እድግ፣ እድግ። ሚ ትቤ? ሲፋየ ሰለም እብለከ ሌከ ወልዬ፣ አነ ብዕደት ይቤለካኒ። ጊስ የለ። ጋይስ ትለለ ወቸትለ። ላኢላሀ ኢለላህ። ላኢላሀ። ጸላእከ ምነ ማለ ጨበሕ ጸበይ ቤለከ አነ። ጨበ በኑ ወዴኩ ዲበ። ማይ ሄን እግል ንስተዩ ረከብነ እትሊ መዐስከር። እግለ ዋርድየት ማይ ሀበነ ምን ቤልናሁ፣ ማይ ኢተሀብዎም ቤለውነ መስኡሊን ቤለ ከባል ሰዲምነ። አነ ምን ወዴነ ገብእ? ምስሎም ከም ይዐልነ ረሰዐውኒ። ፋክየ ፋክየ ድገ። ስብሓን። ሰልዐትከ በቃ አኪድ እልክ፣ በለ ለዐለት ዝያደት ትልዐ ወትፈይሕ ህሌክ። ምን ለዐሌ ለሀለ ሐኪም እግል አስር እግልካ ቲ ቤልከኒ ዶክቶር። ምን አሰአልኮም ቲ እግለ ለአከውኒ። ለልወድያ ለለብናኒ ልመስሉ ለሱል ቤለው። ረባ ህለ ዲበ። አነ ምግል እበሎ። እንሻአላ እሊ መንገሌ እት አርድ ወሰማይ ለሐድጎ። ዐስከሪ፣ አቴ። ለፍቴ። አነ ህኒ እግል ምን ሐደ እለ ቀዳሚት ይትከፊር። ላኢላሀ ኢለላህ መሐመድ ረሱሉላህ። ያ ረቢ ሐሳብከ ህሌኮ እሊ ወልዬ እንተ ሕጀብዬ ወእንተ ሕፈዝዬ ያ ሙሳህል አልእሙር ያ ርሒም ያ ከሪም እትከ ትንክብ እት ህሌኮ ያ ረብ ልዓለሚን። ሓምድ እንተ ህሌከ። መጽአከ? ሚ ቲ ምራክ በተከ ምኒ መልህየ እግል ሳርሕቲ ቴልከኒ? ሕቡኣም ውዕላም ሕነ ይማ። ከትሻቀል እንደ ቴልከ ኢተስእለኒ። አነ እሊ ልብዬ አምዕል እብ ግዲደ ለህንጦጥል ውዕልቱ። አክል ሐከ ሰምዐኮ እሊ ባብ ከስት ወዐልኮ። ይማ ክፎ እስእለኪ። እሊ ድዋርነ ዐሳክር ምሉእ ዐለ ድዋር ክሉ። ወሕነ አብ ከም ያላ ያ ለጢፍ እንደ ተሐበአነ ከደን ፈገርነ። ወለ መልሀይከ ህዬ? መልሀይ ገይሰ ሳፈረ ሳረሕኩ። አልሐምዱልላህ ረብል ዓለሚን። ረቢ ደዓየ ሰምዓየ ምንዬ ረቢ ቃብላየ። ሽክር ትግበእ። በኪታይ፣ ሚ ረኤከ? አነ ሐበት ይሐደግኮ እለ መዲነት፣ አካን ለእለ ኢበጽሐኮ አለቡ ዲበ፣ እሊ ሱቅ ተሓቱ ወለዓሉ። ፖሊስ እንደ ከርደነቱ ገሌ ምን መንኪነት ወገሌ እብ እገር ጸብጠው በሐልኮ ህለው። ወሓምድ አባዩ እስክ እለ ከበሩ ኢረከብኮ ወረአሱ። ደሐን ተ ሓምድ፣ ማምዕል ኬር መጽእ ግድም ደሐን ተ። አበ አናመ በስ ይአስከበተኒ ለአካነቱ። ኢትገሴነ ይአስከቤነ። ክበይንኪ ኢኮን። በስ ደሐን ቱ ረቢ ፈርጅ እንሻአላ። በስ አደግ ልምጠካቱ ጽንሐኒ እትለ አካን። አየ ትገይሲ፣ አና ምድር ማሲ እቼ ሀላ፣ እግል ዒር ቱ። ነብረ ልግበእ ቡን ልግበእ ይሐዜ ባልዕ ወሳቲ ህሌኮ። እምበል መዕየ። ደሐን ቱ፣ ደሐን ቱ፣ እትለ ጽንሐኒ እግል ልምጠካቱ በስ። መርሐባ። ነብራመ ምን ኢትበልዕ ወቡን ሻሂ ሰቴ። ያ፣ መሰ እቼ ሀለ ለምድር እባቱ። ይሐዜ ነብረ እንደ በላየት ገይስሌ። ምቲ ቤቱ ክሉ ወላሂ። ነብረ ይሐዜ ቤለ፣ ቡን ይሐዜ ቤለ። ሚ ቱ? ብስምላህ፣ ምስክ ምድር መሰ እቼ እግለ። ሰላሙ ዐለይኩም። መርሐባ ዐለይኩም። መርሐባ፣ ሓምድ፣ መርሐባ፣ በኪታ። አሰናይ ደሐን መጽአከ። ሰኒ ለኩም። ኮፍ ለሄከ። አልሐምዱሊላህ። አልሐምዱሊላህ። ዓፍያ። ኮፍ ለሄከ። አርሕቦ። አልሐምዱሊላህ። ኮፍ ለኩም። እት እድንያ ለሀላ ነብር። ሞትመ ምን ኢመርኢት አበዋ። አልሐይ እትላገ ቤለው። እት እድንያ ለሀላ ክኒቱ። ነዓም። ቀጠንከ። ምዶል መጽአከ? ዮመተ መጽአኮ። አልሐምዱሊላህ ረብል ዓለሚን። አሰናይ ከበድ እምከ አብረትከ። አልሐምዱሊላህ። ፎለከ እንተ? ማሻአላህ። ፎለኩም ህይ? አልሐምዱሊላህ። ኩሉ ምኑ ንሳል አዳምና። ተማም። ተማም። ካርደሽን ወደት ለድንያ ተሐት ወለዐል ሰካም ዕለለት ትንቅል አብላናታ። እተ ተሐተ ናቅሰት ምኔነ ይህሌት። ኮፈለከ እንተ? ወላሂ አልሐምዱሊላህ። ማሻአላህ። አልሐምዱሊላህ። ዲበ እድንየ። ሸተን በተን ወዴተነ። መለህየ ኦሮ እስክ ዐለዮ ገበይ ሶዳን ጻብጠ። ወመለህየ ኦሮነ ተሐብስ። ያ ረቢ፣ ያ ረቢ እንተ ሳህል ለነ፣ ያ ካልቅ እርድ ወሰማ፣ ክመ እለ ከለቅካነ፣ ኖስከ ሕፈዘን። ያ ረቢ ዴብ ሕጅ መዐነ። ረቢ እንተ ሳህል ለግን። እሊመ ፈረጅ ዎሮቱ፣ ወሓሪት ኖሱ ለዐቀብለነ። አልሐምድላ፣ ላመ ምን ራክብ ዐለ። አማንኪቱ። ያው አነ በስ ፈጅር ሱዳን አገውሕ ሀሌኮ፣ ደዓው ደው እግልዬ። ሱዳን አዜ ገበይከ ረያም ወልጽት ህሌት፣ ረቢ ኖሱ ልፈርጀከ። ከም ኢዴ፣ ከም መርዓት በደር ድቤት ትከማተት። ዐድነ ምረረው ድብና፣ ወሓለት ህለ እግል ትርአዩ ህሌኩም ተ። ወጫልቃም ምኖም ሰበት ሕነ ላዝም እግል ልሕዘውናቱ። ወምንዲ ለቤት ከም ጠሊት አብዝኘ በደር እንደ ዋለው ንገይሶ ብዬ ምን አረይም ሐይሰኒ። ተሐይስ ረቢ ለአምረ ወረቢ ወድየ። እንተ አማንካቱ። ረቢ ዐድነ ለሀበነ ወህቶም ሕክሞም ሊዙል ወልዬ። አሚን፣ አሚን። በስ ላኪን እንሻአላህ ዐድና ሰላም ገብግና ወሕበር ምስል ንነብር ድብል ዐድና። እንሻአላህ ላመ እንደ ሐልፈት እንዳግማ። እንሻአላህ ዐድና ሕበር ንነብር። አሚን። ሰላም ጅረትና ዐድና እንሻአላህ። ሰላም ዐለይኩም ወሰብ። ዐለይኩም ሰላም። ከሆሌኩም? መርሐባ፣ ከሆሌኩም? ባካይት ህሌኩም? ኼር፣ ኼር። አባይከ አምር ይህሌኮ ምን እንተ ምሌ? እናስ ጋሻ አነ ሔልፋይ ገበይ አታና ማጽእ ህሌኮ ብላ። ዐድ መሰለም ሐዛ ህሌኮ ወሰብ። ዐድ መሰለም ወሐበርካኒ? ዐድ መሰለም ልቡ ትሰእል ህሌካ ደዐጄቱ። ደሐንካቱ? እላቱ ሰኒ ገበው ይባ። ሉካይ ዐለየ ስክ አቡየ መሰለም ባጽሕ ልግል ሆበ ሐዜ ህሌኮ። ሀለ በስ አቡከ መሰለም እነ ክሙ እግልከ ነበ ሸለብከ። ዐድ ዐድካቱ ህይ አነ እተ ምስልዬ ፈረት አለቡ። ለሐንቱ እትለ አፍለቅ እምቤ እትነቃም እግልዬ። አነ በስ እናስ ሻፍግ ባጥር ገመለት አነ ሐልፍ ህሌኮ። አነ ውህር አነ። እሊ ናስ ናስ እብ ደሐኑ ቱ ክንት ሀለከ። መለይ ስፍሩይ ምን ምስል አሸፍግ ኢትግባእ ህይ አነ ተአተ ምስልዬ በስ። ዐድ እት ሀለ አዳም ግሰ ዲብ ዐድ ምን ልትጋረፍ ጠዋፍከ። ከላስ ደሐንቱ። ጊድ ንቀምቼ በስ አነ ሻፍግ ህሌኮ። ሕሴን። መርሐባ። ሰኒ ማሲ። መርሐባ፣ ሰኒ ማሲ፣ እንቲ ማሚ። እግል አቅብለኪ ትረአየት። رسول الله። ሰኒ ዕላም ይባ። መርሐባ፣ ሰኒ ዕላም። ከፎ ወዐልኩም ይባ መሰለም። ቴል ከፎ ወዐልካ። አልሐምዱሊላህ። ያይ ወዐልካ። ነፈር ማጸ ለጋሻ እግልኩም ለሐዜ። እተ በሎኒ፣ ጻፍ ህቡ። ነፈር ልኡክ ቱ። በስ ልኡክ ቱ እግሉ ሐዚ ህሌኮ መሰለም ለቀመ እቼ ቤሌነ ልኡክ መሰለም ባጭሕ ቱ ልብል ሀለ። እላቱ ቀድም በሉ። ወሰብ ቀደም። ሰላሙ ዐለይኩም። ወዐለይኩም ሰላም ወረሕመቱላህ። ኮሌኩም። መርሐባ። መሰለም። ኮሌካ። ኮሌኩም። ያ ህሌካ። በካይት። ኮሌካ። ኮሌኩም። ሕያይማ። አልሐምዱሊላህ። በኪት። ኮሌኩም። ኮሌካ። በካይት ህሌኩም። አባይካ አምር የህሌኮ ምን እንተ? አነ ዑመር አነ። አይ ዑመር። ዑመር ወድ መዲን። አይ መዲን ቱ ልሰማ ህሌካ? ዑመር ወድ መዲን ወድ ዑስማን ወድ ሑኩም አነ። ያ። ከዑመር ወድ መዲን ወድ ዑስማን እብ ሐያቱ ዲብ እድንየ ሀላ? ሀላ፣ አይዋ፣ አናቱ ይባ። እሊ ስኒን እሊ ኩሉ እት ሐብስ እነብር ዐልኮ። አዜ ምን ሐብስ ፈገርኮ። ሱብሓን አላህ። ዑመር። ኮሌኩም። ኮሌከ ዑመር። ሕያው በኪት። ኮሌኩም። ኮሌከ። ሕያው በኪት። ኮሌኩም። ኮሌከ። ዑመር። ማሻአላህ። ቀዌኮከ። ኮሌኩም። ላ ሐውለ ወላ። ኮሌከ። ማሻአላህ። ዑመር። ኮሌኩም። ሕያው በኪት። ዑመር፣ ዲብ እንተ ታትባዴነ ዐልከ። ዑመር፣ ኮሌከ። አነ መጋኮ። ሕያው በኪት። ኮሌኩም። አትገስዩ፣ አትገስዩ፣ አትገስዩ። ኮሌኩም። እንደ አትገስዩ። በካይት። እንደ ብለ ገሰ ዑመር። አነ ሸከኮከ፣ ሸከኮከ፣ ላኪን ማይት ምን ቀብር ምን አቀብል እቤ። እንዲ ኮን ዶላ ሰልፍ በል ከመ በልኮት ከነ ብቸት ረበበት። ያ ረብ ሐመድ ትግባእ ገልከ ወሽክር። ያ ረብ። ያ ረብ ለከል ሐምድ። የለ ጀላ። አልሐምዱሊላህ። ገሰ ዑመር፣ ኮሌከ። ኮሌኩም። ያ በኪት። አልሐምዱሊላህ። ኮሌኩም። አዶይ ኮላ። ሰላመት። ኖሹ አቢሁ። ያ ረብ ሽክር ትግባእ። ማሻአላህ። ሐመድኩ መውላየ ለሰ። ኮሌኩም። ጠበሽ ትቤ በሐያትከ ዑመር። ወይማ ዑመር ቱ። ሚ ቱ እንተ ዑመር ልቡሉ? ዑመር ወድ አቡዬ መዲን ቱ ሑሀ ግራየ። እብ ረቡ ምን አበ አምሴኮ ምንኪ። ዑመር ወድ አቡኪ መዲን በዲር ቤት አማኑ ይአታ? ላ ሂቲ መስል ከረቤ ግስዊላ። ይሀይ ወለት። ተሐምብኪ ጅን ዓጽፍ ካለ መስለኒ። እሊ ፈጊርላ አማቅረብ እዘሙ ምኑ ትብለኪ ዶል ከአማቅረብ ሐተ እንደ ትፈግሪ ጅን ካምትካ። ምን ረአሌኩ ዮም? እሊ በአማን ዑመር ቱ። አልሐምዱሊላህ ረብል ዓለሚን። ሞላዬ ሰኒ ክም ፈቴካ ትወዴ። ማሻአላህ ረቢ ሀቤና ሌጣኒ። ያሌከ። አልሐምዱሊላህ። ማሻአላህ ወተባረከላህ ወሰላቱ ዐለ ነቢ። ሰኒ ትገሴ፣ ሰኒ ትገሴ፣ ሰኒ ትገሴ። እስንከ ሕራጣ ዑመር። እስንከ ሕራጣ። ራየት ግንት ላኬቱ። ላላ ደሐን ቱ ይባ። አዜ ርድ ጸልማት ሀለ ይትሀሉጋ። ፈጅር ነስእለ ኖስነ ርድ ክም ጸንሐ። አበደ ደንግጥ ማትነ ፈጅር ነስእለ። ከላስ በርከት፣ በርከት፣ ከላስ። ዕቴል፣ ሐሊብ ሕለበና። ሐሊብ ሕለበና። መርሐባ። አጊድ ሐሊብ አምጻና። ሰኒ ትበይ ይበ፣ ሰኒ ትበይ። ያው። ሸራት። እንደ ናብራ ሀቡና። ሽፈጎ። ሽፈጎትና፣ ሽፈጎትና። ኮሌከ። ማሻአላህ። ያ በኪ። ኮሌኩም እንቱም። ላኢላሃ ኢለላህ። አነ ጸበርናከ። አባይከ ጸበርናሁ ኩሉ፣ ኩሉ። ላኢላሃ ኢለላህ ሙሐመድ ረሱሉላህ። ያ ረቢ ሽክር ትግባእ። ያ ረቢ መዓል በኪተት አውዓልከና፣ ላሊ በኪተት መዬና። ብስምላህ። መርሐባ ይባ። ወትመየኩም። ዮም ሆተ አስብሕ ምድር እብ ጠሊትኩም ወኖስኩም መጸኩነ ይባ። ዮም እሊ ሳባ ዐድ አዝማሞም ህሌና፣ ሰደቀት እግል ንውዴ እግሎም። መዓዙመቶም ሰደቃት ትብሉ ትወዱ እሎም። ዮም አልሀይነ ለእሉ እንፈተው እበ ንትሐበን እቱ ማጽእነ ሀለ ጋሻይ ፈዳብ ሓድርነ ሀለ። ክትለ ቤትኪ እግል ነሐርቡ ነሐዜ ህሌነ ወእንቲመ ህይ ምንና ለዐል ፈትዩ ወትሐሽሙ። ምንኩም ወለዐል ለሐሽሙ ላተ ዲብ እድንየ ይሀላ። ሰብ እድንየ ኦሮ እንቱም ትልህሌኩም ዲበ እዬ። ብዕድ ዲብ ደፈዕ ለብዬ። ወምን አልአክረ ለትፈቲ ነፈር እግል ንብለስ እትኪ ምን ልብሉኪ ምን ወሐሬኪ። የለጢፍ። አልአክረት በልስ ከትሰአሉኒ ህሌኩም። ምራጄ ምን ገብእ እዬ፣ ምን እለ ዐድነ ኦሮ ሊሙት ወኢፈቴኮ። ላኪን ሞት ምን ኢበላ፣ ህግያኩም እዬ ሳምዓመ ህሌነ። እንደ እንቲ ደዓይብ ክራየት ወለቼ። አልአክረ ነፈር ለእሉ ትፈቲ እግል ትብለስ ዲብኩም ምን ልብሉኪ ምን ወተምኔኪ? ያሬት አልአክረት በልስ ወገብአት። ሸበቲቱ እንደ ኢቀጽር ምነ ለጌሰ ዕመር ሑዬ፣ ረቢ ሀለ ዲቦም ጥልያን ወእንግሊዝ መንበሮነ ክፈአው ዲብነ። ሐንቱ። ብስምላህ፣ ብስምላህ። ይባ። እለ ሰደቀት ዲብ ሽፍርየት ሰዱቀን ህሌኩም። ናይ ማይቲን ወመሳኪን እግል ኢበለ ረመዳን የም ይሀለ ይባ። ደሐንቱ፣ ሰኪን ወማ ሀቤን አባ። ሰኪን ወማ ሀቤን። ሀቤን። ዑመር ሑየ ፍዛከ ልውለኒ። መርሐበ ኤማን ደይ። ከቤት ኤማን እንደ ወዴ። ሐሚድ፣ ሐሚድ። ኤማን ውደይ ከቤት ዑመር ሑኪ። ኤማን ውደይ፣ ኤማን ውደይ። ማሻአላህ ሑኪ ኤራ። ከቤት ኤማን እንደ ወዴ። አይዋ። ያ ረብ ለከ አልሐምዱ ወሽኩር። ዓፍየ መሰለም። አብሽርኪ፣ አብሽርኪ፣ አብሽርኪ። በስ በለ በለ። ኤማን ደይ። ከም በሉ። لا حول ولا قوة إلا بالله. فرحت لك أنا ودي الحياة. والله فرحت لك، فرحت لك، هو كان نوسة. لا إله إلا الله. رايت. محمد. ለፈርሐት ለኖሰ ለፈርሐት አብየ መሰለም። አይ ካረ ለፈርሐት። ራየት። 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 እንተ ለመለያም ከህረቦም ተምር ዐልከ። አነ ደርማስ በዲር አሰልኩክ። እሎም መልህያምዬ ኢኮ ወጀኒት ዐጄ ኢኮ። መልህያምዬ ምን ገብእ ቅና እንደ ሐድገውኒ ወጌሰው። መልሀይ ቅና ወዴ። ህቶም አሰአለው ብከ። እንደ ለሀርቦት ገበይ ጸበጠው። ሳልስ ነፈር ምሴነ ጋመ ዐለ ቤለው። ከአነ እት ግራዬ ለትበህለት ህግያ እባዬ እግል ዐረበ። ያሬት ዮም እትለ ትገጨ ወቤለወ። ወትከሐድኮ ምስሎም ወወትሃጌኮ ምስሎም። ሕነ ወለ ጀማዐት አጀኒት ዐድ ሕነ፣ ኢየአምሮም ወኢየአምሩኒ። እለ ረባበታት ማጠተና በስ። ከዛብ ከዛብ። ለአማን እብለ መሰደስ እግል አፍገረ ምንካቱ።